ወዕላም ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤርትርያ፣ ዮም 18 ኖቨምበር 2025 ቱ። ከአዜ ሳዐት 8 ጋብለ ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከም መአዩድ እብ አርእስ አክባር እግል አስተብዴ። እት ደርዐ ሙዴርየት ዐዲ ቀይሕ አሳር ገዲም ከም ትረከበ ሸርሐ። ስካን ዳምባ ወዐዲ ቀረጽ እብ ኬዋ ገበይ ረድምየት ለአሰኑ ህለው። እት ሙዴርየት ፈሮ መሓደረት ዓፍየት እግል ሙደርሲን ተሀየበት። ምን አክባር ካርጅ፣ ፈረንሳ እት ዩክሬን 100 ጣኢረት ሐርብ እግል ትንዳእ ቱ። ህንድ ምስል ሩስያ ለትዛበዩ ሊጫረ ብትሮል ዐቦት ሰጅል። ወብሪጣንያ ህት ምን ቃኑን በረ ላቶም ላጅኢን ስያሰተ ተአደቅብ። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። እት ደርዐ ሙዴርየት ዐዲ ቀይሕ ቅዱም ወታሪካይ አሳር ከም ትረከበ መስኡል ርያደት ወዓደት እተ ሙዴርየት አሰይድ ተመስገን ሐጎስ ሸርሐ። ለትረከበ አሳር ብስር መንበሮ ገባይል ናይለ ድዋር ለወክል አሳር ጥባዐት ለትወቀረ ክቱብ ስወር ወብዕድ ለሸምል ዐለ። ገሌ ምነ አሳር እት አራደ ሐርስ ለተርፈ ህዬ ወራታት ብናእ እተ ልሰርገል እተ አካንቱ ለትረከበ። እት ደንጎበ አሰይድ ተመስገን ለድዋራት እብ አሳር ርዙቅ ሰበት ቱ፣ ክል ምዋጥን እት በርናምጅ ሕፈር መትደጋግ እግል ሊቴ፣ ቅዱም አሳር እተ ልትረከብ እቱ ወክድ ህዬ ለትከስሰ ጀሀት እግል ለሐብር ፋና። ስካን እብ ተረቶም እት ድዋራቶም ክእነ ለመስል አሳር ቀደም እላመ ልትረከብ ከምሰል ዐለ እት ሸርሖ፣ ለትከስሰ ጀሀት እብ ገበይ ዕልምየት ታየኖት እግል ልግባእ ወእግል አግማም ለገብእ አሳር እግል ልትጀማዕ ትፋነው። ስካን ዳምባ ወዐዲ ቀረጽ እብ ኬዋ ገበይ ረድምየት ለአሰኑ ህለው። ተቅሪር ናይ እለ ከበር ሓምድ አቡበከር እግል ልቀድሞ ቱ። ስካን ዳምባ ወዐድ ቀረጽ እት ከደማት ምዋሰላት ሳድፎም ለዐለ መሻክል እግል ልርሄ፣ ምን አግደ ኸጥ አስመረ ደቀምሐሬ አስክ ዐዶታቶም ለተአቴ ገበይ ረድምየት እብ ኬዋ ለአሰኑ ህለው። ለእብ ሰደይት ማሽኔሪ ገብእ ለሀለ አሳናይ ወወስዖት ለሸምል በርናምጅ፣ ምን እምበይቶ እንደ ትበገሰ እግል ሰለስ ዐድ በህለት፣ ዐድ ሕደሮም፣ ዳምባ ወዐድ ቀረጽ ለተአትራክብ 13 ኪሎ ሜትር ወ7 ምትር ስምጥ ለትገልብብ እት ገብእ፣ እግል አቃሊም ምግብ ወግብለት ክም ተአትራክብ ምን ቅስም ዐማር ብነ እቅሊም ምግብ ሙሀንድስ አማኑኤል ምሕረተአብ ሐበረ። ለዐዶታት እበ ነስአያሀ ሙባደረት ቅስም ዐማር ብነ ሰበት ሰምሐ እለን ለካድም ልሰርገል ክምሰል ሀላመ እብ ተውሳክ ሸረሐ። መስኡል እዳረት ደዋይሕ ዳምባ ዐድ ቀረጽ አሰይድ ዮሃንስ ሀብተጼን እብ ተረቱ፣ መሻረከት ሸዐብ እተ በርናምጅ እት ለሐምድ ልትዓወኖ ምስሎም ለህለው አጅሂዘት እግሎም ሐመደ። መሻርከት እተ እግሉ ሀበው ረአይ እብ ሰበት ኢውጢጥ ጽርግያ ልጀረሶ ክምሰል ዐለው እት ሸርሖ፣ ለወራት አስነዮት ሐቆ ለተመ መጋድዖም ክም ልርሄ ለቦም ተ ሰእየት ሸርሐው። እዳረት ደዋይሕ ዳምባ ምን አስመረ እብ ጀህት ግብለት 25 ኪሎ ሜትር ረይም። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ ፈርዕ ተዕሊም አቅሊም ቅብለት በሐር ቀያሕ ምን ሙዴርያት ፈሮ፣ ባጽዕ ወገልዐሎ ለመጽአው ሙደርሲን ሐዳይስ ወገዳይም ሙደርሲን ምግበይት ወካልአይት ደረጀት እት ዳፍዖት አው ዲብ ዓፍየት ለረከዘ ተእሂል ሀባ። ለምን 13 እስክ ዮም 15 ኖቨምበር እት ሽብህ መዲነት ፈሮ ለተሀየበ ተእሂል፣ እት ብስር መንግፎ ምክያጅ ወመደረቱ፣ አስባብ ሕማም ከብደት እተ ከምሰልሁመ መምርሕ ናዲ ዓፍየት ለረከዘ ዐለ። መስኡለት ውሕደት ዓፍየት ኡስታዘት ሰማይኔሽ ከበደ እተ እግለ ሀበት ሸረሕ፣ እብ አምር ልግበእ ወኢአምር እት ደረሳ ወሙጅተመዕ ዐዋዲ ዴራይ ወሕማማት እግል ልብዴ ዶር ሙደርሲን ቀሊል ሰበት ኢኮን፣ እብ ብዝሐ ለልትረአ ለህለ ሕማማት ከብደት ወምክያጃት ደረሩ ዘይድ መጽእ ሰበት ህለ ሙደርሲን እት ዳፍዖቱ እብ መትሐሳር እግል ልክደሞ ትፋኔት። መስኡል ውሕደት ዓዳት ወርያደት ወዓፍየት ኡስታዝ መሐመድ ዐብደለ እብ ተረቱ፣ ለመሓደረት አተላላይ ናይለ መጃል ተዕሊም ብስር መንብሮ እግል ልትደቀብ ልትነዘም ለዐለ ተእሂላት ክምቱ እት ሸርሕ፣ እት ሙጅተማዕ እብ ዓመት እት ደረሰ ህዬ እብ ፍንቱይ አግደ ለቡቱ ተእሲር ቀሊል ሰበት ኢኮን፣ ዝያድ እግል ልትከደም እሉ ትወሳ። ሙሽተሪከት እብ ተረቶም ለመሓደረት እተ ደቀቦት በርናምጅ ደሪስ ወአድረሶት ለበ ዶል ቀሊል ሰበት ኢኮን፣ ግረ እላ ዝያድ እግል ትትወሰዕ ወትተላለ ትፋነው። ፈርዕ ተዕሊም እቅሊም ቅብለት በሐር ቀያሕ እት ምዴርያት ፈሮ፣ ገልዓሎ፣ ባጽዕ ወግንዳዕ ምን አወለይት ደረጀት እት ምግበይት ደረጀት ለትዐዴ መዳርስ እግል ደረሳ እግል ለአድርሶ ሙደርሲን ደዓም እት ወርሕ ዲሰምበር ሕድ ለሸብህ መሓደራት ንዙም ከምሰል ዐለ ለልዘከር ቱ። እት እቅሊም ግብለት ምዴርየት ማይ ምኔ ወእምነ ሐይሊ ምን ዮም 27 ኦክቶበር እስክ 17 ኖቨምበር ዋስዐት ፊራሮ ፍድኢት ንዋይ ሰርገለት። ለእግል አጣል ወአባግዕ ከምሰልሁመ እግል አክላብ ለተሀየበት ፍድኢት እት ደማን ዓፍየት ንዋይ ተረት ዛይደት ከምሰልበ ሰብ ምህነት ሐርስ ሐበረው። ምኤምራይ ሕክምነ ንዋይ አሰይድ ዐንዶም በየኔ እተ እግለ ሀበ ሐብሬ፣ እብ በርናምጅ ዝያድ 36 አጣል ወአባግዕ ወሐድ 1700 አክላብ ከምሰል ፈደ እት ሸርሕ፣ ፈድለ ገብአ መዳሊት እት ወለትወቀለት ፈዛዐት ሐረስቶት ለፊራሮ ስርግልት ከምሰል ዐለት አፍሀመ። መስኡል መክተብ ሐርስ እተ ሙዴርየት ማይ ምኔ አሰይድ ያሬድ ሀብተገርጊሽ እብ ተረቱ፣ አሀምየት ናይለ ፊራሮ እት ሸርሕ፣ እዳራት ደዋይሕ ወሐረስቶት ለአርአወ መዓወነት ሐመደ። እት ሙዴርየት እምነ ሐይሊ ሕድ ለሸብህ እት 21 መርከዝ ለገብአ ፊራሮ ፍድኢት ፍገሪት ከም ትረክበት ምኑ ለሐበረ መስኡል መክተብ ሐርስ አሰይድ መንግስተዓሜ፣ መጥመጦርለ ፍድኢት እግል ንዋይመ መርመረ ደም ከምሰል ገብአ እግለን ሐበረ። መክተብ መሕበር ወጠን ሸባብ ወደረሳ ኤረትርያ ሙዴርየት ሻምብቆ መትነዛም ሸባብ እት ኩል እዳራት ደዋዬሕ እንደ ትደቀበት በርናምጅ መሕበር ወደውለት እግል ልትወቀል ለአመመ ሕርያን ወመመቅረሐት አጅህዘት ተሀየበ። ለበርናምጅ አተላላይ ናይላ ተጀሙዕ ሸባብ እት እዳራት ደዋዬሕ እንደ ትከረ ዝያድ ፍገሪት ለቡ ካድም እግል ልሰርገል ከምቱ ለሐበረ መስኡል ለመክተብ ሻብ ሐጎስ ከሰቴ፣ እት ክል እዳረት ደዋዬሕ ሐምስ አንፋር መመቅረሐይት ጀሀት ከምሰል ተሐሬት ሸርሐ። ወኪል ሙዲር ሙዴርየት ሻምብቆ አሰይድ ታረቀ አባይ እብ ጀሀቱ፣ መትነዛም ቅወት ሰበቱ ሸባብ እንደ ትነዘመው ዶሮም እግል ለአደቅቦ እታ ገብእ ጅሁድ እዳረት ሙዴርየት ዶራ እግል ተአግደ ዱሊት ከምተ አከደ። አስክ እላ ታብዖ ጸናሕኩም አክባር ቅበት ዐድ ሐቆለ መትዓደይት እብ አክባር ካርጅ ክለቅብለኩም። አርሕበ ብኩም። እብ ድግማን ዲብ አክባር ካርጅ ግነት ዐደ ፈረንሳ እግል ዩክሬን ረፋሌ ለትበህለ ሐድ 100 ጣኢረት ሐርብ እግል ትንደእ እላ ከምቱ ርኢስ ኢማኑዌል ማክሮን ሐበራ። ለበርናምጅ እት ቀበት 10 ሰነት ፈዓሊ ከም ገብእ ርኢስ ማክሮን ዮም 17 ኖቨምበር ምስል ርኢስ ዩክሬን ቭላድሚር ዘለንስኪ እት መዲነት ባሪስ እተ እግሉ ወደው ህድግ ከምቱ ተአመራ። ለስታት መቅደረት ዐስከርየት ዩክሬን እግል ትደቀብ ሴድያይ ከምቱ ለሸረሕ ምንመ ሀለ፣ ለሐርብ እግል ልትራየም ወከሳር እግል ልዚድ ከምሰል ቀድር ምኤምረት ሸርሖ። ርኢስ ማክሮን፣ ሕርፍ ቅብለት አትላንቲክ ኔቶ እስክ ዩክሬን ዴሽ እግል ትንደእ እብ ትሉሉይ ሊከ ምነ ቀድሞ ለዐለው ሜርሐት ከምቱ ልትአመር። ፈረንሳ እግል ዩክሬን ለበዝሐት ሰዳይት ዐስከርየት ምን ለወድየ ድወል ምውዳቅ ጸሓይ ከምሰልታመ ልትሐበር። ህንድ ምን ሩስያ ለትዛበዩ ቅያስ ናይለ ኢጫረ ብትሮል እትለ ሰነት እለ ዐቦት ከምሰል ሰጀለ ሐበራ። ለቅያስ እተ ሐልፈ ወርሕ ኦክቶበር ምስለ ቀደሚሁ ለዐለ አወርሐት ልትረአት ህለ 11 ምእታይት ዐቦት ከምሰል ሰጀለ ተቃሪር ለአፍህሞ። ህንድ እሊ ለትዘከረ ወርሕ ሌጠ ምን ሩስያ 3 ቢልዮን ዶላር ልትዋገም ዝቤ ለኢጫረ ብትሮል ከምሰል ወዴቱ ልሸረሕ ለህላ። እብ አሳስ እሊ ህንድ አሰር ቻይና እንደ ተሌት ምን ሩስያ ለበዝሕ ብትሮል ምን ለልዛበየ ድወል እንደ ትበህለት ካልኢት ደረጀት ከምሰል ጸብጠት ቱ ለልትአመር። ርኢስ ዶናልድ ትራምፕ ህንድ ዝበ ብትሮል ወጋዝ ሩስያ እግል ተአትካርሙ ለጠልብ እት እተይ ፈርያተ 50 ምእታይት ርሱማት ከምሰል ቀረረ ለልዘከር ቱ። ምናተ ህንድ መሳልሐ እቅትሳደ እግል ተአድምን እግለ ምን ሩስያ ለትዛበዩ ብትሮል ከምሰል ኢተአትካርሙ ተሐብር ህሌት። ህንድ ብትሮል ሌጠ እንዴ ኢገብእ፣ ብዕድ ፈርያት ሩስያመ እብ ቅያሱ ወነውዕየቱ ውሱክ ከምሰል ህሌት አው ወሱኩ ከምሰል ህሌት ለአፍህሞ። ናይ ደንጎበ ኸበር፣ ብሪጣንያ እት ቀድየት ኢቃኑኒን ላጅኢን ትተብዑ ለዐለት ስያሰት ከምሰል ተአደቅቡ ሐበረት። አስክ ዐድ ለበይአው ኢቃኑኒን ላጅኢን ዕልቦም ዘይድ መጽእ ከምሰል ህላ ለሐበረት ውዛረት ካርጅየት ብሪጣንያ፣ ለጋሪት እግል ትትከረዕ ሔዝየት ክትል ቀደም እቃመት ረክቦ ምን ልውሕድ 20 ሰነት እግል ልታከው ከምሰል ልትጀበሮቱ ልትወዴሕ። ትንክር ኢቃኑናይ ላጅኢን እብ አስባብ መሻክል እቅትሳድ ወአምን ጋብእ ከምሰል ህላ ለውዛረት ተሐብር ህሌት። ምን ወርሕ ጃንዋሪ እስክ ጁን 2025 ሌጣ ሐድ 110,000 ኢቃኑኒን ላጅኢን እስክ ብሪጣንያ ከምሰል አተው ለሸርሐው ተቃሪር ዕልብ ምን ሰነት 2021 ወሐር እብ ዕጹፍ ከምሰል ወሰከ ለአፍህሞ። አርእስ አኽባር እንዴ ደገምኮ እግል እሳረሕ ምንኩም። እብ ድራዕ ምዴርየት ዐዲ ቀይሕ አሳር ገዲም ከምሰል ረከበት ሸርሐ። ስካን ዳምባ ወዐዲ ቀረጽ እብ ኬዋ ገበይ ረድምየት ለአሰኑ ህለው። እት ምዴርየት ፈሮ መሓደረት ዓፍየት እግል ሙደርሲን ተየበት። ፈረንሳ እት ዩክሬን 100 ጣኢረት ሐርብ እግል ትንዳእ ቱ። ህንድ ምን ሩስያ ለትዛበዩ ለኢጫረ ብትሮል ዐቦት ሰጅል። ወብሪጣንያ ምን ቃኑን በረ ላቶም ላጅኢን ስያሰተ ተአደቅብ። እግል ዮም ምሴት ለዳለ አኽባር ቀበት ዐድ ወካርጅ ዲብ እለ ታምም ለብጃቸ እግል እሳረሕ ምንኩም ቱ። ምሴት ኬር ወበርከት ምስል ለተሌ በርናምጃትና።